ད་ཆོས་སི་ཐོག་ནེ་ཞུས་པ་ཡིན་ན་བླ་མ་ཁྱེར་མ་རྩ་ཆེ་མིག་ཙེ་ཟེར་ཏེ་ནོག་ཧ་ལ། ཡིན་ན་ཡིན་ནོག་པ་བདེན་པའི་རང་ཧ་ལ། ཏེ་ནེ་ང་དང་བླ་མ་དྲན་བླ་མ་དྲན་ཟེར་ནོག། བླ་མ་དྲན་ཅེས་པོ་ཁྱེར་བླ་མའི་བཞིན་རས་དྲན་ཅེས་མ་ནོག། བླ་མའི་གསུང་དྲན་ཅེས་ཡིན་ནོག་པ། བླ་མའི་བྱིན་གྱིས་རློབས་བླ་མའི་བྱིན་གྱིས་རློབས་ཟེར་ཉམ་པོ་བླ་མའི་ཏེ་ནེ་ཕྱག་པོ་ཁྱེར་ང་དེ་མགོའི་ཀ་བོར་རེ། བླ་མའི་ཏེ་ནེ་ཕྱག་པོ་ཁྱེར་སོག་པོ་ཅོ་ཅེས་ཤིག་མ་ནོག་པ། བླ་མའི་བྱིན་གྱིས་རློབས་ཟེར་ཉམ་པོ་གསུང་གི་བྱིན་གྱིས་རློབས་ཅེས་ཤིག་ནོག་པ། ཏོ་སོང་པ་ཟེར་ནེ་ཏེ་ནེ་བླ་མའི་གསུང་དྲན་པ་ཡིན་ན། དེ་རིང་ང་དང་སྐྱབས་རྗེ་དགའ་ལྡན་ཁྲི་ཐོག་102པའི་གསུང་ཅིག་ཙ་པིག་དྲན་ན། ཁོང་ཨི་ཟུག་ཅིག་གསུང་བ་མཛད་དེ་འདུག་ག་ལ། སྲིད་ན་རྙེད་དཀའ་རྒྱལ་བསྟན་འདི་འདྲ་དང་། མཇལ་བ་འདི་འདྲ་ཡང་ཡང་འབྱུང་མིན་པར། རྒྱལ་བའི་བསྟན་ལ་ཚུལ་བཞིན་སློབ་པར་རིགས། ད་རེས་ཙམ་མིན་ཚུལ་འདི་ཤེས་གྱིས་ལ། ཟེར་ཨི་ཟུག་སྙན་པོ་གསུང་བ་མཛད་འདུག་ག་ལ། སྙན་པོ་ན་སྙན་པོ་གསུང་བ་མཛད་དེ་ནོག། ཡུལ་ཅི་གསུང་བ་མཛད་དེ་ནོག་ཞུ་ཉམ་པོ་ཚིག་ག་ཙ་པིག་ཅིག་གཟིགས་སང་ང་ལ། སྲིད་ན་རྙེད་དཀའ་ཟེར་འདུག་ག་ལ། སྲིད་ན་རྙེད་དཀའ་ཟེར་ན་འཁོར་བ་ན་རྙེད་དཀའ་ཤེས། འཁོར་བ་ན་ཐོབ་ཅེས་དཀགས་པོ། འཁོར་བ་ན་ཐོབ་ཅེས་ཟེར་ན་ཏེ་ནེ་ང་དང་འཇིག་རྟེན་ན་ཐོབ་ཅེས་དཀགས་པོ་ཞུས་ཏེ་ནོག་པ་ལ། སྲིད་ན་རྙེད་དཀའ་སྲིད་ན་ཏེ་ནེ་འཁོར་འཇིག་རྟེན་ན་ཐོབ་ཅེས་དཀགས་པོ། ཅི་ནོག་ཞུ་ཉམ་པོ་ཏེ་ནེ་སངས་རྒྱས་ཀྱི་བསྟན་པ་ཡིན་ནོག། རྒྱལ་བསྟན་འདི་འདྲ་དང་ཟེར་འདུག་ག་ལ། ཏེ་ནེ་སངས་རྒྱས་ཀྱི་བསྟན་པ་ཏེ་ནེ་ང་དང་ཐོབ་པ་ཡོད་ན་སངས་རྒྱས་བསྟན་པ་དང་མཇལ་ཅེས་པོ། ཏེ་ནེ་ཡང་ཡང་འབྱུང་བ་མ་ནོག་ད་ཟེར། ཏེ་ནེ་མཇལ་བ་འདི་འདྲ་ཡང་ཡང་འབྱུང་མིན་པར་ཟེར་ད་ལ། སངས་རྒྱས་བསྟན་པ་བོ་དང་མཇལ་ཅེས་པོ་ཏེ་ནེ་དག་ས་ང་དང་ཐོབ་མཇལ་ལ་ཡོད་ན་ཏེ་ནེ་ཏོ་ནེ་གོལ་ཌེན་ཅན་སི་ནོག་ད། སྟིང་མ་ནེ་ཡང་ཡང་འབྱུང་ཅེས་པོ་མ་དཀགས་པོ་ནོག་ཟེར་ནོག་ལ། ཏོ་སོང་པ་ཟེར་ནེ་ཏེ་ནེ་ཏེ་རྒྱུ་མཚན་ལ་བརྟེན་ནེ་ཏེ་ནེ་སངས་རྒྱས་བསྟན་པ་ལ་སློབ་སྦྱོང་ཅོ་དགོས་ཟེར་ནོག་ཟེར། ཏེ་ནེ་རྒྱལ་བའི་བསྟན་ལ་ཚུལ་བཞིན་སློབ་པར་རིགས་ཟེར་འདུག་ག་ལ། སངས་རྒྱས་བསྟན་པ་ལ་སློབ་སྦྱོང་ཅོ་ཅེས་ཤིག་ནོག་ཞུས་ཏེ་ནོག་ག་ལ། ཏོ་སོང་པ་ཟེར་ནེ་ཏེ་ནེ་ད་རིང་ཙམ་མིན་ཚུལ་འདི་ཤེས་གྱིས་ལ་གསུང་བ་མཛད་དེ་ནོག་པ། ཅི་ཞུས་ཏེ་ནོག་ཞུ་ཉམ་པོ་ཏེ་ནེ་སངས་རྒྱས་ཀྱི་བསྟན་པ་པོ་ཟུག་མཇལ་ཅེས་སློབ་སྦྱོང་ཅོ་ཅེས་ཐོབ་ཅེས་པོ་ཏེ་ནེ་དེ་རིང་མ་གཏོགས་ཏེ་ནེ་ང་དང་མ་ནོག། སྟིང་མ་ནེ་ཡང་ཡང་ཡོང་མ་ནོག་ད་ཟེར་ཏོ་ཤེས་ཞུགས་ཞུས་ཏེ་ནོག་ག་ལ། ད་ཏེ་ཟུག་ཅིག་ཏེ་ནེ་སངས་རྒྱས་བསྟན་པ་མཇལ་ལ་ཡོད་པ་ཡིན་ན་ཏོ་ལ་ཏེ་ནེ་མཇལ་མ་བཅུག་མཁན་ལབ་མ་བཅུག་མཁན་ནི་ཏེ་ནེ་ང་དང་ཅི་ཡོད་ཀྱག་ཞུས་པ་ན། ཏེ་འགལ་རྐྱེན་སྡིག་གྲོགས་ལ་བརྟེན་ནས། དོན་མེད་རྣམ་གཡེང་དབང་དུ་མ་གཏོང་བར། མཐུན་རྐྱེན་དགེ་བཤེས་གྲོགས་བཟང་ལ་བརྟེན་ནས། ཐོས་བསམ་སྒོམ་པ་མཐའ་རུ་འཁྱོལ་བར་གྱིས་གསུང་བ་མཛད་འདུག་ག་ལ། མ་བདེ་མོ་གསུང་བ་མཛད་དེ་ནོག་པ། སངས་རྒྱས་ཀྱི་བསྟན་པ་སློབ་སྦྱོང་ཅོ་འདོད་ཅིག་ཡོད་པ་ཡིན་ན་སྦྱང་འདོད་ཡོད་མཁན་ཅིག་ཡོད་པ་ན་མཇལ་མཁན་ཅིག་ཡིན་པ་ཡིན་ན། ཏེ་ནེ་སངས་རྒྱས་ཀྱི་བསྟན་པ་མཇལ་མ་བཅུག་མཁན་སུ་ཡོང་ནོག་ཞུ་ཉམ་པོ་འགལ་རྐྱེན་སྡིག་གྲོགས་ལ་བརྟེན་ནས་སྡིག་པའི་གྲོགས་པོ་ཚ་ཡོང་ནོག་ཞུས་ཏེ་ནོག་ག་ལ། ཏེ་ནེ་སྡིག་པའི་གྲོགས་པོ་ཟེར་ན་ཀ་བོ་ནོག་ཟེར་ན་དོན་མེད་རྣམ་གཡེང་དབང་དུ་མ་གཏོང་བར། དོན་མེད་རྣམ་གཡེང་ལ་བཏང་མཁན་པོ་ཆོས་དང་མཇལ་མ་བཅུག་ག་ད་ཐོ་རེ་མཇལ་ན་འགྲིག་ནོག་པ་ནང་ལ་མཇལ་ན་འགྲིག་ནོག་སངས་རྒྱས་སློབ་སྦྱོང་སྟིང་ནེ་ཅོ་ན་འགྲིག་ནོག་ཟེར་རེ། ཏེ་ནེ་སོ་སོ་ད་མི་ཚེ་ཐ་མ་སླེབས་རྒྱ་ལ་ལག་པ་སྟོང་པ་ཆ་ཆ་ཞིག་ཡིན་ན་ཏེ་ནེ་མ་དཀགས་པོ་སོང་ཟེར་ནོག་པ། སྐྱོ་མེད་སོང་ཟེར་ནོག་པ། ཏེ་ཟུག་གནས་ཚུལ་ལས་བྱུང་པ་ཡིན་ན། ཏེ་ནེ་ཏོ་མི་ཡོང་ཅེས་སི་ཕིའ་ཅི་ཅོ་དགོས་ཟེར་ནོག་ཟེར་ན། མཐུན་རྐྱེན་དགེ་བཤེས་གྲོགས་བཟང་ལ་བརྟེན་ནས། གྲོགས་ངན་པ་སྡིག་གྲོགས་ལ་མ་བརྟེན། གྲོགས་བཟང་པོ་དགེ་བའི་བཤེས་གཉེན་ཏེ་ནེ་ང་དང་དགེ་བཤེས་ལ་བརྟེན་ན་མཛད་ཞུས་ཏེ་ནོག་ལ། ཏེ་ནེ་དགེ་བཤེས་ལ་བརྟེན་ནས་ཅི་ཅོ་ཅོ་ཞུ་ཉམ་པོ་དགེ་བཤེས་ཀ་ནེ་ཏེ་ནེ་ཐོས་ཞུགས་ཐོས་མཁན་པོ་སོམ་བསམ་མཁན་པོ་ཏེ་ནེ་སྒོམ་སེ་སོ་སོའི་མི་ཚེ་བོ་ཁྱེར་རེ་ཐོས་བསམ་སྒོམ་པའི་ནང་མཐའ་འཁྱོལ་བར་གྱིས་ཟེར་ཏེ་བདེན་པའི་རང་ཟུག་བདེན་པའི་མེད་ན་ལེ།